ए उद्यानटी बहुत सुंदर दिशुची। हाँ बहुत सुंदर दिशुची। ए उद्यान रे नाना जाति पुष्प फुटी महकी उठुची चारिआडे। हाँ रूपराज किशोर रूप की मनोहर रूपराज किशोर रूप की मनोहर आनंद मने फूला उद्याने बुली देखे संभारा युवती कला भमर। रूपराज किशोर रूप की मनोहर नाम मोर सागर आनंद मने फूला उद्याने आनंद मने फूला उद्याने बुली देखे संभारा युवती कला भमर युवती कला भमर। अरे वाह एमती कपि चलले ना समय जना पड़ुनी किछि। हाँ बहुत थकी पड़िली जाए टिके विश्राम करनी। अरे दूरठू कई जणे देखा जाउचंती एपटे आछंती ना कोन तांको टिके अपेक्षा करे मु। लवंगगढ़ मार्ग रास्ता रास्ता रे जीवाकू पड़ेगा मते। हाँ हेले जाई देखे। अरे मौसा मौसा प्रणाम ग्रहण करंतु। अरे बाबू ये तुम्हें तुम नाम किसो? मो नाम होची सागर। सागर? हाँ मौसा। हेले तुम पिता माता को नाम क्यों देशे घर? मौसा मो पिता होचंती रघुवीर चंदनगढ़ रे घर तांकर एक एक अली अली पुत्र नाम मोर सागर मौसा। तमाने चंदनगढ़ रघुवीर राजपुत्र। हाँ मौसा। सागर? हाँ मौसा नाम मोर सागर। अच्छा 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 बुझीगली बुझीगली तुम्हें गोटे राजपुत्र। हाँ मौसा मु गोटे राजपुत्र। हेले बाबू कहतु मौसा तुमर राज्यर समस्त भल मंद तो तुमर बाहासा हो सारी तो ये कौन कहते मौसा? हाँ मु
ଏପର୍ଯ୍ୟନ୍ତ ବାହା ହେଇନାହିଁ। ହଁ ମଉସା, ପର୍ଯ୍ୟନ୍ତ ବାହା ହୋଇନାହିଁ। ହଁ ମଉସା, ମୁଁ ଏପର୍ଯ୍ୟନ୍ତ ବାହା ହେଇନାହିଁ। ବାପରେ ବାପରେ, ଗୋଟିଏ ରାଜପୁତ୍ର ହୋଇ ଏଯାଏଁ ତୋର ବିବାହ ହୋଇନାହିଁ। ହଁ ମଉସା, ମୋର ଏପର୍ଯ୍ୟନ୍ତ ବିବାହ ହେଇନାହିଁ। ଆରେ ବାବୁ, ହଁ ମଉସା, ତୁ ଏ ଦୁନିଆର ଚାଲିଚଳନ ରୀତି ରିବାଜ ସବୁ କିଛି ଜଣା ପଡୁଛି, ଦେଖା ଯାଉଛି କି ରେ ବାପା? ହଁ ମଉସା, ଦୁନିଆର ରୀତିନୀତି ସବୁ ବେଶ ଭଲ ଭାବରେ ବୁଝି ସାରିଲିଣି। ଆଉ ଏତେ ଦିନ ହେଲା ତୋର ବାହାସାହା ହୋଇନି? ନା ମଉସା, ମୁଁ ଏପର୍ଯ୍ୟନ୍ତ ବାହା ହେଇନି। ଛି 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 ଛି। କଣ ମଉସା ଏମିତି କହୁଛନ୍ତି? ମୋ ବାହା ହେଇନାହିଁ ବୋଲି ଏମିତି ଛି କଣ ପାଇଁ କହୁଛନ୍ତି? ଆରେ ବାପ, ତୁ ଗୋଟିଏ ରାଜପୁତ୍ର ହୋଇ ଏତେ ଦିନ ହୋଇ ଅବିବାହ ହୋଇ ରହିଛୁ, ତୋତେ ଟିକେ ଜଣା ନାହିଁ କି? ହଁ ମଉସା, ମୁଁ ରାଜପୁତ୍ର ହେଲେ କଣ ହେଲା, ମୁଁ ଏପର୍ଯ୍ୟନ୍ତ ବାହା ହେଇନାହିଁ। ସାଗର, କୁହନ୍ତୁ ମଉସା। ଭୋକୁଆ ପିଲା ଗୋଲ ଗୋଲା କେତେ ହେଉଛୁ? ଇଏ କଣ କହୁଛନ୍ତି ମଉସା? ଅବିବାହେ ରହି ଦିନ କାଟୁଛୁ। ସାଗର, କୁହନ୍ତୁ ମଉସା। ଭୋକୁଆ ପିଲା ଗୋଲ ଗୋଲା କେତେ ହେଉଛୁ? ଅବିବାହେ ରହି ଦିନ କାଟୁଛୁ। କାନି କାନି ପିଲା ତ ଚଲନ, ରାଗା ପିଲା ହେଲୁ ହିନି ମାନ। କାନି କାନି ପିଲା ତ ଚଲନ, ରାଜାର ପିଲା ହେଲୁ ହିନି ମାନ। କାଲି ଦିନେ କେତେ ଦିନ କରିଥା ବେଟି। ମାନେ? ସାଗର, ହଁ ମଉସା। তোর মাকে কহি, তোর বুয়াকে কহি, বনে টুকিল গোটে করনি সেটি। বুয়াকে কহি, বনে টুকিল গোটে করনি সেটি। କଣ ମୋ ମଉସା? বাবু সাগর, ହଁ মଉসা। হারে ছিছি উপর বালা, তোকে রাজা ঘরকে জন্ম দেলা। বেজি পিলা কিছু নাহিলা, রহিছু তুই একলা। বাবু সাগর, ହଁ মଉসା। ওই ঘর মুসা পড়া, ওই গরু দর মরা, হজি গলা জাতি মুরতি, দিশুছ বুড়া চেহারা। সাগর, কহকি হেউছু মনে মনে, সপন দেখুছু গারাতি। কহকি হেউছু মনে মনে, সপন দেখুছু গারাতি দিনে। খালি খালি মোবাইল মই চিন্তা করবি বেটি। କଣ ପାଗଳ ହେଇଯାଇଛନ୍ତି ନା କଣ? ସାଗର, ଆଉ ଏମିତି ଅଖାଡୁଆ କୁତା କଣ ପାଇଁ କହୁଛନ୍ତି? ଆରେ ବାପ, ତୁ ଗୋଟିଏ ରାଜପୁତ୍ର ହୋଇ ଅବିବାହ ହୋଇ ରହିଛୁ, ହଁ, ମଉସା। ସେଥିପାଇଁ ମତେ ବହୁତ ଦୁଃଖିତ ରେ ବାପା। ହୁଁ। তোর মাকে কহি, তোর বুয়াকে কহি, বনে টুকিল গোটে করনি